କାଣା ଦେଖୁଛ? ବର୍ଷା ଦେଖୁଛ ହୋ ଯେନ୍ କିସ୍ମର ବର୍ଷା ନି ହଉଛେ ଗା ସେ କଟିଆ ମାନେ ନି ରଜ ବନଉଛନ୍ ଗା ଏଇଟା ସେ ରଜ ଏଇଟା ଗଜ ହେଇଗଲାନ ଯେ ପୂଜା ମୁଖେ ଆଲୁ ତ ମୁଖା ମୁଖା ହେଲେ ଭଲ ଲାଗତା ଯେ 1 2 3 4 5 ଗଣ ମୁଁ ଧରିକି ଯାଉଛି। ओरे सावरिया तुरु तुटेनुआ ओरे सावरिया तू फुलटेनुआ तो पाई बदलिला मधुरिया ओरे सावरिया तू राती महुआ ओरे सावरिया तू चैती